ບິ່ງດູ ຕາຍຍາກຕາຍຊ້າ 2 ປີມັນຍັງບໍ່ຕາຍຢູ່ ຫຍ້າເຂົານົກນີ້ ມັນຄືໂພດຄືເກີນແທ້ ເບິ່ງດູພີ່ນ້ອງ ປີທີ່ແລ້ວ ລະດູປີ 68 ມັນບໍ່ມີເຂົ້າເດ້ພີ່ນ້ອງ ບໍ່ມີເຂົ້າ ບໍ່ມີຫຍ້າ ບໍ່ມີຫຍັງເລີຍຢູ່ນີ້ ມີແຕ່ນ້ຳກັບຜັກບຸ້ງເນຍ ເພາະວ່ານ້ຳມັນຖ້ວມ ນ້ຳມັນຖ້ວມບໍ່ໄດ້ ເພາະວ່ານ້ຳຈາກບໍ່ຂະຫຍະເຂົາລົງມາ ເຂົ້າມັນກໍຕາຍເບິດ ຫຍ້າກໍບໍ່ມີ ມີແຕ່ຜັກບຸ້ງງາມ ເປັນຕາງາມ ແຕ່ວ່າຫຍ້າເຂົານົກນີ້ມັນມີຕັ້ງແຕ່ສະໄໝປີ 67 ເພຍ 2 ປີທີ່ແລ້ວເພຍ ເກັບກ່ຽວປີອັນ 67 ນະ ມີຫຼາຍອີ່ຫຼີ ເກັບກ່ຽວປີ 67 ນະ ພໍດີມາປີ 68 ປີທີ່ແລ້ວນັ້ນ ບໍ່ມີ ບໍ່ມີ ເບິ່ງດູ ສະແດງວ່າມັນຢູ່ໃນດິນນີ້ເປັນ 2 ປີພຸ້ນຕົວະຊັ້ນ ໂອ້ຍ ໂພດເກີນເນາະພີ່ນ້ອງ ໂພດເກີນ ໂພດເກີນ ໂພດເກີນແລ້ວ ໂພດເກີນ ຮະ ໂພດເກີນ ຮະ ເບິ່ງດູ ຮອດປີ 69 ນີ້ມັນກໍຍັງນຳມາເກີດຢູ່ ກໍໂພດກໍເກີນເນາະ